མི་མང་ལྷན་རྒྱས་ལ་ཇུ་ལེ། ཏེ་ནེ་ང་ཏང་ལ་དྭགས་གཞུང་མངའ་སྡེ་ཡང་ན་ཡུ་ཊི་གྱུར་ཏེ་སྟིང་ནེ་ལས་སྣེ་དཀའ་ལས་པོ་མ་ཆེན་མོ་ཞིག་ལུས་ཏེ་ཨིན་པིན། ཏེ་ནང་ནེ་ཡང་ཌིས་ཊྲིག་ཀ་ཌར་ཙོགས་ནེ་ཡང་མང་པོ་ཞིག་ཏེ་ནེ་SSC་བརྒྱུད་དེ་ཡ་ཏེ་ནེ་རང་སྐྱོང་ཚོགས་པ་བརྒྱུད་དེ་ཏེ་ནེ་ཏེ་ཙོགས་སེ་ཏེ་ནེ་ལས་སྣེ་གོ་གནས་མང་པོ་ཞིག་ག་ཏེ་ནེ་ལས་སྣེ་སྐབས་སེ་ཡང་བིངས་ཏེ་ཨིན་པིན། ཨིན་ནའང་ཏེ་ནེ་དཔོན་པོའི་ད་ནི་གོ་ས་ཟེར་ར་ཙོགས་ཀ་ཟུག་གེ་ཛེ་ཊེཌ་པོ་སཊ་ཀུན་མ་ནེ་མ་ཆ་ཁན་བེ་ཞག་སེ་ཏེ་ནེ་ང་ཏི་དབུ་སྐྱོང་མང་པོ་ཞིག་གི་ཏེའོ་མན་པ་ཏེ་ནེ་གཞོན་ནུ་སློབ་ཕྲུག་ཀ་གུན་གེ་ཛེ་ཊེཌ་ཨེས་པི་རེནཊ་བཞུགས་སེ་ཁོང་གུན་ཡང་ཕྱག་ལས་མང་པོ་མཛད་དེ་ཨིན་པིན། ངོ་རྒོལ་ལའང་མང་པོ་མཛད་དེ་ཨིན་པིན། ཏེ་ནེ་དེ་རིང་ང་ནང་མཉམ་པོ་ཏེ་ནེ་ཡང་གཞོན་ནུ་ཏེ་ནེ་མ་ལག་ཁྱེར་མཐོན་པོ་བསྣམས་ཁན་ཁོང་གསུམ་བཞུགས་སེ་ཡོད། ཏེ་ནེ་གེ་ཛེ་ཊེཌ་པོ་སཊ་ཨེས་པི་རེནཊ་ཞུ་ནའང་འགྲིག་སྟེ་ནོག་ཇུ། ཏེ་ནེ་ཁོང་གུན་ནེ་ཏེ་ནེ་ཁོང་ཙོགས་པའི་ཏེ་ནེ་རང་ཐད་དེ་ཚུལ་ལ་ཕྱག་ལས་མཛད་ཁན་གཞོན་ནུ་ཁ་ཅིག་ཏེ་ནེ་གེ་ཛེ་ཊེཌ་དག་ས་རི་ཀྲུཊ་མེནཊ་གུན་ཀ་ཟུག་བ་ཅོ་དགོས་ཤེས་ཨིན་ནོག། གཞན་ཡུལ་གུན་ལ་ཀ་ཟུག་བ་ཆ་རུག་ལ་དྭགས་ལ་ཀ་ཟུག་ཤིག་ཡ་ཅོ་དགོས་སོག། ཡུལ་ཙོགས་སེ་ཁྲིམས་གུན་ནང་དེ་རིང་ཚུགས་པ་མ་འགྲུབ་པ་ཡོད་དེ་ནོག་ཞུ་ནོག། སྐྱོད་པ་ཏེ་གུན་ཀ་ཟུག་བ་ཅོ་དགོས་སོག་ཟེར་ཏེ་ནེ་རང་ཐད་དེ་ཚུལ་ལ་ཁོང་ནེ་ཕྱག་ལས་གང་ཤན་ཅིག་མཛད་དེ་ཏེ་ནེ་ཏེ་ན་ཙོགས་ལ་ང་ཏང་སི་ཀིམ་ནང་ཨ་རུ་ན་ཅལ་ལ་ཀ་ཟུག་སྤེ་ར་འདུག་ཡ་ཇམ་མུ་ཁ་ཆུ་ལི་ནང་ཡོད་ཁན་བོ་ཨི་ཀ་ལག་ལེན་ཁྱོང་ན་ཀ་ཟུག་གནོད་ཅེས་འདུག་ཕན་ཅེས་འདུག་ཟེར་ར་ཙོགས་ལ་ཕྱག་ལས་གང་ཤན་ཅིག་མཛད་དེ་ནང་ཏེ་ནེ་ཤུ་གུའི་ཀ་ཕབས་སེ་གཅིག་པོ་མན་པ་ལ། འབྲེལ་ཡོད་ཁག་ཁུར་པ་ལ་དྭགས་སི་དཔོན་པོ་ཆེན་མོ་ཆེན་མོ་དབུ་སྐྱོང་ཆེན་མོ་གུན་ལེ་ནང་ཀར་གིལ་ནང་ཏེ་ནེ་ང་ཏི་MP་སྐུ་མདུན་CEC་སྡེ་དཔོན་གུན་ལ་སུ་ཚང་མ་ཕུལ་ལ་མཛད་ཏོག། ཏེ་ནེ་ཏེའོ་མན་པ་ཏེ་ནེ་ང་ཏི་ལ་དྭགས་སི་ནང་ང་IAS་དཔོན་པོ་མཁས་པ་ཡོད་ཁན་གུན་ནང་སྟུན་ན་མཛད་ཏོག། སྐྱོད་པ་ཉེ་ཞ་ཨི་བོ་ཅོ་གོས་ཅི་བྱུང་། ཏེ་ནེ་ཚང་མའི་སང་གོ་མ་ངས་སྒྲོལ་མ་ལེ་བཀའ་འདྲི་ཞུ། ཉེ་ཞ་ཨི་བོ་ཙོགས་ཤིག་ཅོ་གོས་ཅི་བྱུང་། གཞན་ཚིར་ཀ་ཞིག་ཡོད་དེ་ཨིན་ནོག། གཞན་མ་གུན་ནི་ཁོ་རང་ཅོ་ཅེས་ལ་ཟེར་ར་ཙོགས་ཤིག་ཡང་མི་གུན་ལ་འོང་ཅེས་ནོག་པ། ཉེ་ཞ་ཨི་བོ་ཅོ་ཅེས་སི་ཀ་ཅི་བྱུང་། ཏེ་ནེ་ཉེ་ཞ་ཀ་ཟུག་ཀ་ཟུག་རིག་ཨིན་ན་སྤ་སྤེ་ར་ཡོད་ཅུ། ཇུ་ལེ་ཀ་ལེ། ང་ཏང་ཚང་མ་རྒྱུས་ཨིན་ནོག་ལེ། དེ་རིང་ང་ཏང་ལ་དྭགས་ལ་ཡུ་ཊི་ཐོབ་སེ་ལོ་ལྔ་དྲུག་ཆེན་ནོག་ལེ། ཨིན་ནའང་གེ་ཛེ་ཊེཌ་པོ་སཊ་པོ་ལ་དྭགས་སི་ཀ་མ་ནེ་པོ་སཊ་གཅིག་ཀྱང་རི་ཀྲུ་ཊ་མ་ཆ་ཁན་ནོག་ལེ། མི་ཞིག་མི་ཚེ་ནང་ལོ་ལྔ་མ་མང་པོ་ནོག་ཧ་ལ་ཀ་ལེ། ཏེ་ནེ་ད་དེ་རིང་ཏེ་དཀགས་པོ་སོང་སྟེ་ཅི་འདུག། ད་ང་ཏང་ལོ་ལྔ་ནེ་ཕན་ལ་ཁེ་ཏེ་ན་ང་ཏང་ཡུ་ཊི་ལེ་ཝལ་ལི་ཀ་ལྟ་ནང་ཡ་ཀའུན་སིལ་ལི་ལེ་ཝལ་ལི་ཀ་ལྟ་ནང་ཨི་ཙོགས་སི་བླུ་པྲིནཊ་ཅིག་མ་ནེ་མི་རུག་ཧ་ལ་ལེ། ཀ་ཟུག་ཞིག་ཅོ་ཅེས་ཟེར་ཁན་བོ་སོང་ཡ། ཏེ་ནེ་ངས་ང་ཞ་རང་ཚང་ཀ་ཝོ་ལན་ཊི་ཡར་ལི་ཅོས་ཏེ་རང་ཁེ་ཏེ་ན་ཨི་བླུ་པྲིནཊ་བོ་ང་ཞེ་ཅོས་མིན་ལེ། ཨི་ན་ཁེ་ཏེ་ན་ང་ཞེ་four points recruitment related ཁེ་ཏེ་ན་ང་ཞེ་ཨི་ཤུས་ཀུན་བཏང་སྟེ། ཚང་མའི་སང་གོ་མ་ཁེ་ཏེ་ན་ང་ཏང་ཀ་ཌར་བོ་ལེ། ང་ཏང་སེ་པ་རེཊ་ཀ་ཌར་རེ་སོང་ལེ། ད་ཀ་ཌར་རེ་ནོག་པ་ཇེ་སེ་ཀི་ང་ཏང་ང་ཡོད་ཀྱག། ཀ་ཤི་མིར་རེ་ན་ཇམ་མུ་ཀ་ཤི་མིར་རེ་ན་ཁེ་ཏེ་ན་KAS་ཟེར་ནོག། ཏེ་ན་ཙོགས་ལ་དྭགས་སང་ཁེ་ཏེ་ན་ལ་དྭགས་ཨེཌ་མི་ནིས་ཊྲེ་ཊིབ་སར་ཝིས་ཟེར་ཏེ་ཀ་ཌར། ལ་དྭགས་པུ་ལིས་སར་ཝིས་ཟེར་ཏེ་ཀ་ཌར། ཏེ་ནེ་ལ་དྭགས་ཕོ་རེསཊ་སར་ཝིས་ཟེར་ཏེ་ཀ་ཌར། དེ་རིང་ང་ཏང་བདེན་པ་ང་ཏི་ཀུ་ཅོ་བཏང་ནོག་ལེ། ང་ཏང་རི་ཀྲུ་ཊམེནཊ་བོརཌ་དགོས་ཤེས་ནོག་ཟེར་ཁན་བོ། ལེ་ཀིན་ཏེ་སང་ཚང་མའི་སང་ཁག་ཅན་བོ་ང་ཏང་ཀ་ཌར་བོ་མ་ཨིམ་པོར་ཊེནཊ་ཨིན་ཏེ་འདུག་ལེ། ང་ཏང་སོ་སོ་ཀ་ཌར་ཞིག་དགོས་ཤེས། ཡ་ཨི་ནང་ནེ་ཡོད་ཁན་ནི་དེ་རིང་བླུ་པྲིནཊ་བེ་ཀ་ང་ཞེ་མ་ནེ་ལ་དྭགས་སི་ལེ་ནང་ཀར་གིལ་ནང་MP་སར་ནང་མ་ནེ་སི་ཊེག་ཧོལ་ཌར་ཚང་མ་ང་ཞེ་ཨི་བོ་ཌིས་ཊྲི་བིའུཊ་ཅོས་པིན་ཡ་ལེ། ཏེ་ནེ་སིལ་ཁན་ནི་ཡུཐ་ཀུན་ང་ཏང་ལའི་བྲེ་རི་ཚང་མ་ལ་ང་ཞེ་ཨི་བོ་ཌིས་ཊྲི་བིའུཊ་ཅོས་ཏེ། ཨི་བོ་ང་ཞེ་སི་རིབ་ང་ཏང་ཟེར་ཤེས་མ་ནེ་ཇསཊ་པྲོ་པོ་ཟལ་ཨེནཌ་རི་ཀོ་མེན་ཌེ་ཤན་འདྲ་ཞིག་ཡ་ང་ཏང་སྤ་སྤེ་ནང་ཕྱོགས་སྐྱོར་རེ་འདྲ་ཞིག། ཨིན་ན་སུ་ཞིག་ང་ཏང་ལི་གལ་ཨེགས་པར་ཊ་ཡོད་དོ་ཡ་རི་སརཆ་སི་ཀོ་ལར་ཡོད་དོ་ཁོང་གུན་ནི་ད་རུང་ཨི་ཀ་ས་ཇེ་ཤན་ཡོད་ད་ང་ཞ་མོསཊ་ཝེལ་ཀམ་ཡ་ལེ། We are ready to learn from them སོང་ལེ། ཏེ་ནེ་ང་ཏང་ཨི་བེ་ཀ་ནེ་ང་ཞེ་ཨི་བླུ་པྲིནཊ་བེ་ནང་ནེ་ཏེ་ཙོགས་ཤིག་ག་ཟེར་ཏེ་ཡོད་ཀི་ང་ཏང་ཀོན་སི་ཊི་ཊུ་ཤན་པྲོ་བི་ཞན་ཀྱ་ཧེ་ཨིས་མེ། लीगल बैकअप क्या है या प्रेसिडेंट क्या है। जैसे कि ང་ཏང་ཨིན་ནོག་པ་ལེ་དག་ས་ངས་ཀ་ཌར་རེ་སྤེ་ར་བཏང་ནོག་ཧ་ལེ། ཀ་ཌར་ཟེར་ན་ཨི་ཟུག་གོ་པུན་ཌུ་ཅེ་རི་ཡང་དག་ས་ཡུ་ཊི་ནོག་ལེ། ཁོང་ང་ཁེ་ཏེ་ན་ལ་དྭགས་ཨི་ཟུག་གོ་ཨ་ལག་ཀ་སེ་པ་རེཊ་ཀ་ཌར་ཡོད་དེ་ནོག་ཧ་ལེ། ཏེ་ང་ཞེ་ཏེ་ཟུག་ཞིག་ཟེར་ཏེ་མ་ནེ་པད་མེད་ཁན་ཅིག། པུ་ར་ཨོལ་ཨོ་ཝར་ཨིན་ཌི་ཡ་ན་ཅི་འདུག་ཟེར་ཁན་ནི་པྲེ་སི་ཌེནཊ་གུན་རེ་རེ་ནང་རེ་རེ་ཁྱོངས་ཏེ་དེ་རིང་ང་ཞེ་ཀ་ཕབས་ཏེ་ཡོད་ཡ་ལེ་སོང་། ཏེ་ནེ་ང་ཞེ་རེ་ཨི་ཟུག་གུ་ཨི་བོ་བདེན་པ་ང་ཞེ་རེ་བ་ཅོ་ནེ་ཨི་བོ་ཚང་མའི་ཨི་བོ་སིལ་ཏེ་ཨི་ཀ་ཁེ་ཏེ་ན་ང་ཞ་ཨི་ཟུག་གུ་རི་ཀོ་མེན་ཌེ་ཤན་བཏང་ཡ་ཨི་བོ་དེ་རིང་ཨི་བོ་རི་ཀྲུ་ཊམེནཊ་སྤེ་ར་མི་རུག་ཧ་ལེ་ཀ་ལེ། ཨི་བོ་པུ་ར་ལ་དྭགས་སི་ཁེ་ཏེ་ན་ཨའི་ཌེན་ཊི་ཊི་སྤེ་ར་འདུག་ཡ་ལེ། ཏེ་ནེ་གཉིས་པ་ད་ང་ཏང་ཟེར་ཏེ་ནོག་པ་ལེ་ང་ཏང་མ་ལོ་སེ་པ་རེཊ་ང་ཏང་ཀ་ཌར་ཞིག་བཏང་ན་ཏེ་ནེ་ཨེག་ཛམ་བོ་སུའི་ཀོན་ཌག་ཅོ་ཅེན་ཟེར་ན་ཏེ་ནེ་ང་ཏང་ཚང་མའི་དག་ས་པབ་ལིག་ན་ཏེ་ཌི་མཱནཌ་ཅང་ཡོད་དོ་ནོག་ཀི་ལ་དྭགས་ས་ཁེ་ཏེ་ན་ང་ཏང་སི་ཊེཊ་ཧུཌ་གཏོང་ཟེར་ཁན་ཅིག། ཨིན་ཀེསི་ཡོང་ཅེས་ཤ་ནེ་ཕིའུ་ཅར་ཞིག་ན་ཏང་ཏང་འགྲོ་ཏེ་ཟ་ནེ་ཁེ་ཏེ་ན་ཁོ་རང་ཨ་ལག་པབ་ལིག་སར་བིས་ཀོ་མི་ཤན་ཁོ་མཉམ་པོ་རགས་ཏེ་ཡོང་ཅེས་ནོག་ཧ་ལ་ལེ། ཏེ་ནེ་ཏེ་ཙམ་ཚུགས་པའི་ཊྲན་ཟི་ཤན་ནི་པི་རི་ཡོཌ་པེ་ན་ཨི་ཏེ་ཨི་ཡུཐ་ཚང་མ་ཁེ་ཏེ་ན་ང་ཏང་ཇས་ཊིས་ཏང་ལ་ཁེ་ཏེ་ན་མ་ལ་for a time being། ཇམ་མུ་ཀ་ཤི་མིར་ཁེ་ཏེ་ན་པབ་ལིག་སར་བིས་ཀ་མི་ཤན་ལ་བཏང་སྟེ་ཡུ་ང་ཏང་མགྱོགས་པ་ནེ་མགྱོགས་པ་ཁེ་ཏེ་ན་ཁོང་ཀན་ཌག་ཅོ་ཅུག་ག་ཅོ་ཅུག་ན་ཏེ་ནེ་མ་ལྡེ་མོ་ཆ་ཆེ་ནོག། ཡ་མེ་ནེ་བོར་ཨབ་ཀི་སི་ཀོ་བི་དེ་དོ་ལེ། ཇབ་ནེ་པེ་ལེ་ཀ་ཌར་ཨི་ཟུག་ཅོས་བཏང་ན། ད་ང་ཏང་ཡོ་ངི་པྲེ་སི་ཌེནཊ་ཅིག་ཟེར་བཏང་ན་ཁེ་ཏེ་ན་ཇམ་མུ་ཀ་ཤི་མིར་སི་ཊེཊ་དག་སང་ཁེ་ཏེ་ན་ཡུ་ཊི་ཡོད་དེ་ནོག་ལེ། ཁོང་ང་ཁེ་ཏེ་ན་ཇམ་མུ་ཀ་ཤི་མིར་རེ་ཁེ་ཏེ་ན་པབ་ལིག་སར་བིས་ཀ་མི་ཤན་ནེ་ལོ་ལྔ་ནེ་ཕན་ལ་ཁེ་ཏེ་ན་གེ་ཛེ་ཊེཌ་པོསཊ་པོ་རི་ཀྲུཊ་ཆེན་འདུག་པ། क्या ये अनकॉन्स्टिट्यूशनल नहीं है ལེ། ཏེ་ན་ཙོགས་ལ་དྭགས་སི་ཕྲུ་གུ་གུན་ལ་ཁེ་ཏེ་ན་ཏེ་བོ་པུ་ར་ལོ་ཁ་ཅིག་མ་ལེ་ན་ཡོད་དེ་ནོག་ཡ་ལེ། ད་ཏེ་བོ་སོང་ལེ་ང་ཏང་རི་ཛར་ཝེ་ཤན་ཚང་མའི་སང་ཨིམ་པོར་ཊེནཊ་བོ་འདུག་ལེ། རི་ཛར་ཝེ་ཤན་བེ་སི་ཀྱ་ཧོ་ག་ཟེར་ཁན། ཏེ་ནེ་ང་ཞེ་ཨི་བླུ་པྲིནཊ་བེ་ན་ཁེ་ཏེ་ན་ང་ཞེ་མོ་ཌེལ་གསུམ་མེ་ལེན་ཏེ་ཡོད་ཡ་ལེ། ད་ང་ཏེ་ཇེ་སེ་ཀི་ང་ཏང་སི་ཀིམ་མོ་ཌེལ། ཏེ་ནེ་ང་ཏང་ཨ་རུ་ན་ཅལ་མོ་ཌེལ། ཏེ་ནེ་ང་ཏང་ཇམ་མུ་ཀ་ཤི་མིར་རི་ཌོ་མི་སའིལ་མོ་ཌེལ། ཏེ་ན་པྲོས་ནང་ཀོན་གུན་ཉེ་ཞ་རང་གུན་ནེ་མ་ནེ་ཌི་ཊེལ་ལེ་ན་ལྟ་ཛད་ཡ་ལེ། པུ་ར་ཨི་ཟུག་གུན་ན་བྲིས་ཏེ་ཡོད། ད་ཏེ་ན་ཁེ་ཏེ་ན་ང་ཞ་ཙམ་ཞིག་ཧ་གོ་ཁན་ལ་ལྟ་ན། ད་ཇམ་མུ་ཀ་ཤི་མིར་རི་ཁེ་ཏེ་ན་ཨ་རུ་ན་ཅལ་སི་ཊེཊ་ཨེས་ཊི་ན་ཁེ་ཏེ་ན་ཁོང་ཨ་རུ་ན་ཅལ་པ་གུན་ལ་80% རི་ཛར་ཝེ་ཤན་ཅོ་ཉན་འདུག་ཧ་ལེ། ལེ་ཀིན་ཁོང་སི་ཊེཊ་ཨེས་སི་འདུག་ལེ། ཏེ་ན་ང་ཏང་ལ་དྭགས་སི་ཏེ་བོ་ལེན་བཏང་ན་ང་ཞ་ཀ་ཟུག་ཞིག་ཧ་གོ་ཟེར་ན། དང་རི་སེནཊ་ལི་ང་ཏང་ཁེ་ཏེ་ན་ཅར་ཨེས་ཊི་གཏོང་སོང་གུ་ཇར་བ་ཀར་ཝལ་སི་དི་སི་པི་ཏེ་ཏེ་བོ་ཨིན་ཀླུཌ་ཆ་ཆ་ནོག་ཧ་ལེ་ཨ་རུ་ན་ཅལ། ཏེ་ནེ་ང་ཞ་བེ་སི་ཅི་ཚོར་ཟེར་ཁན་བོ་ཁེ་ཏེ་ན་སི་ཀིམ་མོ་ཌེལ་བོ་མ་ནེ་བེ་སི་ཚོར་ཡ་ལེ། སི་ཀིམ་མོ་ཌེལ་ན་ཏེ་བོ་ཅོས་སེ་འདུག་མ་ནེ་དྲག་ཚང་མའི་སང་དྲག་པོ་ཧེ་རན་ཆ་ཅོས་པོ་ལེ། ཁོང་ངི་ཏེ་བོ་ཟེར་འདུག་ཀི་སི་ཀིམ་གུན་ལ་ཁེ་ཏེ་ན་ད་ང་ཏང་དག་ས་ཅི་འདུག་ཟེར་ན་སར་ཊི་ཕི་ཀེཊ་ཨོཕ་ཨའི་ཌེན་ཊི་ཊི་ཟེར་ཁན་ཅིག་འདུག་ཧ་ལེ། ང་ཏང་མི་ཟུག་སར་ཊི་ཕི་ཀེཊ་ཨི་ཤུ་ཅོ་རུག། ཏེ་གུན་ཏེ་མི་གུན་ལ་ཐོབ་འདུག། ཀ་བོ་ཁྱེར་ཏེ་ན་སི་ཀིམ་མེ་ན་1975 སང་ཧུན་ལ་འདུག་སེ་ཡོང་སེ་འདུག་ཁན་པ་ལེ། ང་ཞེ་ཨིན་ན་ཨི་པས་པོའི་བཏང་སྟེ་ལེ་ཁེ་ཏེ་ན་ཨི་བ་ཏེ་ན་ཙོགས་ས་སི་ཀིམ་མེ་ལའིན་ནེ་ཀ་ང་ཏང་ཨི་2019 ནེ་སང་རྒྱབ་པ་ཆ་ན་ཡ་ང་ཏང་ནོག་ལེ་གོ་མ་ཁེ་ཏེ་ན་1971 ནེ་ཌེཊ་པང་པོ་ར་ཉན་ཏེ་ནོག་ཡ་ལེ། ཅི་ཟེར་ན་ཏེ་ཟ་ན་ང་ཏང་ཏུར་ཏུ་ཀུན་ང་ཏང་ཨིན་ཌི་ཡ་ཨི་ཟུག་ཨི་སོང་སྐྱག་ཨིན་ཀོར་པོ་རེཊ་སོང་སྐྱག་ཡ་ལེ་སོ། ཏེ་སྟིང་ནེ་ང་ཏང་1979 ནེ་ན་ང་ཊུ་ཌིས་ཊ੍రిཀ་དོ་ནོག་ཏེ་ཌེཊ་པང་ལེན་ཉན་ཅི་ནོག། 1989 ནེ་ན་ང་ཏང་ཨེས་ཊི་ཐོབ་སེ་ནོག་ཏེ་ཌེཊ་པོ་ལེན་ཉན་ཅི་ནོག། 1997 ནེ་ན་ང་ཏང་ཧིལ་ཀའུན་སིལ་གྲུབ་སེ་ནོག་ང་ཏང་ཧིས་ཊོ་རིཀ་ཏེ་ཌེཊ་པོ་ལེན་ཉན་ཅི་ནོག། ང་ཏང་ཇབ་པཱས་ཌེཊ་ལེ་ཏེ་ན་ལེ་ཏེ་ནེ་ང་ཏང་ཅན་སེས་ནེ་ཡོད་ད་ལེ། ཇམ་མུ་ཀ་ཤི་མིར་ཌོ་མི་སའིལ་ལེ་ན་ལུབ་ཧོལ་བོ་ཏེ་ན་འོ་འདུག་ལེ་ཀི་ཁོང་ཇབ་ལོ་11 སོང་སྟངས་ང་ན་ཏེ་ཏེ་གུན་ལ་ཐོབ་ཆ་ཅེས་ཤིག་ཡོང་ཅོ་མ་ན། ཏེ་ནེ་ཏེ་ཙོགས་ཆ་ན་ཏེ་བོ་ཙ་པིག་ཚང་མའང་སིལ་དགོས་ཤེས་ནོག་ཡ་ལེ། ཏེ་ནེ་ཏེ་ཙོགས་ང་ཞེ་ཨིན་ན་ང་ཏང་སྟེ་ཡོད་ལེ། ཀ་ས་ད་ང་ཏང་ཨིན་ན་སྤེར་ན་ཇམ་མུ་ཀ་ཤི་མིར་ལེན་ན་པབ་ལིག་སར་བིས་ཀ་མི་ཤན་ཅིག་བོར་ཏེ་ཡོད་ཀྱག། འོ་ན་ལེ། སྐྱོད་པ་ཇམ་མུ་ཀ་ཤི་མིར་རང་ཏེ་ནེ་ཕབ་སེ་ཡུ་ཊི་གྱུར་ཏང་ལ་དྭགས་སང་ཡུ་ཊི་སོང་པ། འོ་ན་ལེ། ཏེ་ནེ་སྔ་ནེ་པབ་ལིག་སར་བིས་ཀ་མི་ཤན་པོ་ཅིག་ཅིག་ཨིན་ནོག་པ་སོང་པ་ལ་དྭགས་སང་ཕི་ལ་ཧལ་ཅིག་ཕི་ཡ་བོར་ཏང་ན་ཉན་ཅེས་མེད་ཀྱག། ཨོ་བི་ཡས་ལི་ལེ་ང་ཏང་ཨིན་ན་སི་ཊེཊ་མོ་ཌ་ལི་ཊི་ཊ੍ರೀཊ་མེནཊ་ཟེར་ཅེས་མ་ལེ་ད་ཏེ་ཙོགས་ཅེས་ ཅོ་ཡ་ལེ། ང་ཏང་འདི་ཡག་ཨི་ཨེཀཊ་པོ་2019 ཨེཀཊ་ཡོང་ཟ་ནེ་སེག་ཤན་93 ན་སབ་སབ་བྲིས་ཏེ་ནོག་ཡ་ལེ། UPSC through ལ་དྭགས་པོ་UPSC through exam conduct ཅོ་ཟེར། ཏེ་ང་ཏི་ཀ་ལེག་ཊིབ་ཕེ་ལི་ཡར་ཟེར་ནང་ཙུག་ཞིག་ལུས་ཏོག་2019 ནེ། ཏེ་ན་མ་ལ་ང་ཏང་ཝན་ཊའིམ་པི་རི་ཡཌ་ཅིག་ཡོད་ཀྱག་པོ་1 ཡར། ཏེ་ཊའིམ་བི་ཀ་ང་ཏང་ཙ་པིག་ཞིག་ང་ཏང་ཨི་ནི་ཤི་ཨེཊ་ཅོས་ཏེ་ཅི་ཏོང་ཞིག་ཅོས་པིན་ན་ཏེ་ཊའིམ་བོ་མ་ཀྲུ་ཤལ་ཊའིམ་ཅིག་འདུག་ཡོད་ཀྱག་ཡ་ལེ། ཏེ་ཊའིམ་བི་ཀ་ང་ཏང་ཙ་པིག་ཀ་ལེག་ཊིབ་ཕེ་ལི་ཡར་དང་ཨི་ཀ་སོང་སྟེ་ནོག་ཡ་ལེ། ཡུ་སོང་སྟེ་ནོག་ཡ། ཀ་ས་ཏེ་ནེ་ཕུན་ཚོགས་ལེ་ཏེ་ནེ་ཉེ་རང་ཡང་ཨི་བི་ཀ་ཉེ་ཞ་ཕྱག་ལས་མཛད་ཁན་ཉེ་ཞ་སུན་ཀོ་ཨིན་ཀྱག་སྐྱོད་པ་ཉེ་རང་ཀ་ཟུག་ཞིག་མོལ་ལེ་ནི་ཀ་ཐུད་དེ་ཁོང་ཀ་ཙ་པིག་ཐུད་དེ་ཇུ། ཀ་ས་ཀ་ལེ་ཇུ། ད་ཨིན་ན་ཡ་ཀ་ལེ་ཚང་མའི་སང་ལ་ང་ཏང་ཨི་ཧ་གོ་ཅེས་ཟ་རུ་རི་འདུག་ཀི་ལ་དྭགས་ཀྱི་ཡུཐ་ནང་མཉམ་པོ་ཀ་ཟུག་ཞིག་མི་ཡོངས་པ་སོང་སྟེ་ནོག་ཡ་ལེ། ང་ཏང་ཇམ་མུ་ཀ་ཤི་མིར་ནང་མཉམ་པོ་ཡུ་ཊི་དོད་དེ་ནོག་ཡ་ལེ། ལེ་ཀིན་ཇམ་མུ་ཀ་ཤི་མིར་ན་ལན་བཞི་གེ་ཛེ་ཊེཌ་རི་ཀྲུཊ་མེནཊ་སོང་སྟེ་ནོག་ཡ་ལེ། हज़ार के तादाद में रिक्रूटमेंट हो गया ཀ་ལེ། जबकि लद्दाख में 6 साल हो गया, not a single recruitment post has been filled. तो ये क्लियरली दिखाता है कि लद्दाख के यूथ के साथ कितना इनजस्टिस हुआ है। ད་སྐྱོ་མེད་པའི་སྤེ་ར་ཏེ་ན་འདུག་ཡ་ལེ། ཡུཐ་ད་पता འདུག उनके साथ क्या इनजस्टिस हुआ है, yet they choose to remain silent ཀ་ལེ། ད་མ་ནེ་ཁོང་ད་རུང་དེན་ཆ་ཆ་ཞག་དང་སོང་སྟེ་ལའི་བྲེ་རི་སི་ལེན་འདུག་འདུག་ཟེར་འདུག་कि कभी निकल जाएगा, लेकिन वो ये क्वेश्चन नहीं पूछते कि क्यों नहीं हो रहा रिक्रूटमेंट, रिक्रूटमेंट ཅི་ཡ་མ་ཆ་ནོག་འོ་ཏེ་ཀོ་ཤན་པོ་ཏི་ཡ་མི་རྒྱ་ལེ། बस उनके दिमाग में एक मिसकंसेप्शन बन गया है कि बोर्ड बन जाएगा, हो जाएगा ཟེར་ཁན་ཅིག་ཏོག་ཞིག་ཡ་ལེ། लेकिन वो ये कभी ढूंढने की कोशिश नहीं करता है कि रिक्रूटमेंट क्यों नहीं हुआ है। ད་ཡ་ལེ། ང་ཡ་གུན་འོ་ན་པྲི་པེར་ཅོས་ཏེ་ང་ཡ་འུ་ཐུག་སྟེ་ཡ་ལེ། ད་ང་ཡ་རང་ཌིས་ཀ་ཤན་ཅིག་ཅོ་ཨིན་ཅིན་ཨི་ཙམ་ཞིག་ང་ཡ་ཧ་གོ་ཀི་ལ་དྭགས་སི་རི་ཀྲུཊ་མེནཊ་པོ་ཅི་ཡ་མ་ཆ་ནོག་ཟེར་ན། ད་མེན་ཧར་ཌལ་པོ་སྟན་ན་ང་ཏང་ཡོང་འདུག་རི་ཛར་ཝེ་ཤན་ནི་ཀ་ཡ་ལེ། ད་རི་ཛར་ཝེ་ཤན་ང་ཏི་ཟེར་ར་ནོག་ཅི་པོསྟ་བིང་ན་ང་ཏང་ལ་དྭགས་པ་གུན་ནི་ལ་ཡོང་དགོས་ས་ནོག། ད་ངས་ཀ་ལེ་ར་བི་ཝར་ཚང་མ་ངས་ཀོ་ཤན་ཅིག་ཡིན་ཡ་ལེ། དེ་རིང་ལ་དྭགས་པ་སུ་ཡིན། སུ་ཡིན་ཟེར་ཏེ་ཡ་ལེ་ང་ཤེ་གུ་ཅིག་སྟན་ན་ཟ་ལེ། किसी के पास अगर हो तो इससे हमें ये पता चलता है कि पिछले 5 साल से लद्दाख में सारे ऐसे लोग बैठे हैं जिसके पास आइडेंटिटी प्रूफ है ही नहीं किसी के पास। यानी 5 साल से लद्दाख की སུ་ཡིན་ཟེར་ཏེ་ཨའི་ཌེན་ཊི་ཊི་ཀ་སྟན་ཅེས་ཕི་ཡ་ཤེ་གུ་སུ་ལང་མེད་ཀྱག་ཡ་ཀ་ལེ། གཞུང་གི་རེ་ཛི་ཌེནཊ་སར་ཊི་ཕི་ཀེཊ་ཅིག་ཅོས་སེ་ནོག་པ་LRC ཨོ་ལེ། ཏེ་བོ་ཙམ་ཅིག་ཕན་ཐོགས་ལེབ་ཏེ་ནོག་ལེ། ད་ཨོ་ཏེ་ཡ་ཀ་ལེ་1 year transaction period བོར་ཏེ་ནོག་ཟེར་ཏེ་ནོག་ཡ་ཀ་ལེ། ཡ་ཡ་ཡ། ད་ཨོ་ཏེ་བོར་པ་ད་ཨོ་ཏེ་བོ་གལ་ཏེ་ཐོ་རེ་gazetted recruitment reservation में ये LRC approve हो जाए तो that's a very welcome step ཡ་ཀ་ལེ། ད་ཨོ་ཏེ་སོང་མ་སོང་པ་དེ་རིང་ཨོ་ཏེ་ཀ་རན་བོ་དེ་རིང་ང་ཏང་གེ་ཛེ་ཊེཌ་རི་ཀྲུཊ་མེནཊ་བོ་ཏེ་ཡ་མ་ཆ་འདུག་ཡ་ཀ་ལེ། ད་ཨོ་ཏེ་ཕི་ཡ་ང་ཡི་རི་སར་ཅིག་ཅོས་སེ་སྒྲོལ་མ་ལེ་མོལ་ཅེས་ནང་བཞིན་ལ་ང་ཡ་མོ་ཌལ་ཅིག་ཐོབ། ང་ཡི་རེ་ཕ་རེནས་ཅིག་ནན་པིན་སི་ཀིམ་ཨ་རུ་ན་ཅལ་ཨོར་ཇམ་མུ་ཨེན་ཀ་ཤི་མིར་ཀ། ད་ཏེ་ནང་ནེ་ང་ཡ་ཨི་ཙམ་ཕི་ཛི་བལ་ཅིག་ཚོར་བ་ཡ་ལེ། हम ये नहीं बोल रहे कि हमारा ये 100% ठीक है। ཏེ་ཕི་ཡ་ང་ཡི་ཅི་ཅོས་པིན་ཟེར་ན་हर स्टेक होल्डर को दिया है, ताकि ཁོང་ནེ་ས་ཇེ་ཤན་ཅིག་ཏང་། सजेशन के कारण अगर इसमें कुछ एडिशन करना हो तो वो किया जा सकता है और डिलीट करना हो तो वो भी किया जा सकता है ཡ་ཀ། But eventually ཨི་བོ་ཡ་ལེ, this is not only about employment ཀ་ལེ། སྟ་སེ་ཁེ་ན ये आ जाता है लद्दाख की आइडेंटिटी के बारे में, चाहे वो चांगथांग का हो, कारगिल का हो, नुब्रा का हो, द्रास का भी हो। तो इसमें वही होता है कि ये रिजर्वेशन ये डिफाइन करेगा कि ལ་དྭགས་པ་སུ་ཡིན་ཟེར་ཏེ། ཅི་ཟེར་ན་ང་ཏི་ཟེར་ར་ནོག་ཐོ་རེ་གེ་ཛེ་ཊེཌ་པོསྟ་བིང་ན་ང་ཏང་ལ་དྭགས་པ་འོ་ནེ་ལ་དགོས། ལེ་ཀིན་དག་ས་ལ་དྭགས་པ་སུ་ཡིན་ཟེར་ཏེ་སུའང་ཅང་པ་ཏ་ཡོད་མེད་ཀྱག། ཀ་ཟོ་ནོ་ལེ་ཏེ་ནེ་ཨི་ཀ་ནེ་ཀ་ཟོ་ང་ཏང་དག་ས་སེབ་གཱརཌ་ཡ་ཏེ་ནེ་ལ་དྭགས་སི་སྲུང་སྐྱོབ་བི་ངོ་རྒོལ་ཅིག་འགྲུལ་ལིན་ཡོད་ཏེ་ནོག། དང་དེ་རིང་ཡ་ཏེ་ནེ་ཞི་བའི་གོམ་འགྲུལ་ཅིག་འགྲུལ་ལིན་ཡོད་ཏེ་ནོག། སྐྱོད་པ་ཨི་གུན་འབྲེལ་ཏེ་རི་ལེ་ཊེཌ་ཙོགས་ཤིག་མ་ན་ཀོག་ཤིག་མ་ན་ཉེ་རང་ four point agenda ཨེ་པེག་སི་ན་ཀེ་རི་ཡ་ཁོ་རང་ཡོད་ཏེ་ནོག། ཀ་ས་ཀ་ལེ། ཀ་ས། ཨི་གུན་ཡ་ལེ་ཅིག་ཆེན་ཆེན एक दूसरे से जुड़ ही जाता है ཀ་ལེ། जैसे དག་ས་ཀ་སོ་ནམ་ཝང་ཕྱུག་སོང་ཏེ་ནོག། वो क्या चाहता है कि लद्दाख का बचाए। लद्दाख को बचाए ཟེར་ན་ཅི་ནོག་ཟེར་ན་ཕི་ལོག་ནེ་མི་མང་པོ་ཡོངས་ཏེ་ཨི་ལ་དྭགས་ཀྱི་ཨེན་ཝའི་རོན་མེནཊ་པོ་ཨི་ཟུག་ཅོ་མ་དགོས་ལེ། ཅི་ཟེར་ན་ང་ཏི་ཨེན་ཝའི་རོན་མེནཊ་པོ་མ་ཕྲེ་ཇའིལ་ཅིག་ཨིན་ནོག་ཡ་ལེ། It cannot sustain too many people. དག་ས་ང་ཏང་དག་ས་ང་ཏི་གཟིགས་སེ་ནི་ནོག། ཨི་ད་ལོ་ཡར་པོ་ཀ་ཟུག་ཚན་ཏེ་ར་ཀ་ལེ་ཕི་ལོག་བིང་ཉན་མི་རག། ད་ཨོ་ན་ཨི་ཤུས་གུན་ན་ཀ་ལེའང་ཨ་ཀ་ར་ཤན་མ་གོ་ལ་མ་ཏ་ལབ་མར་ཆ་སོང་སྟེ་ར་ཤན་མ་གོ་ལ་ཞུ་ག་ཟེར་ཏེ་ནོག་ཡ་ཀ་ལེ། ད་ཨོ་ཏེ་ཕི་ཡ་ཨི་ཝེན་ཅུ་ཨ་ལི་ཨི་པོ་ཡིནཊ་ཚང་མ एक दूसरे से रिलेट हो ही जाता है ཀ་ལེ། ཏེ་ཕི་ཡ་ཡ་ལེ་ད་དེ་རིང་མདང་ངའི་མདང་པ་དེ་ཨ་ཏྲ་དུ་ལེ་ནི་ནོག་ཡ་ལེ། ཐོ་རེ་གོ་ཝར་མེནཊ་ཀ་པྲེ་ཤར་ཆ་ཅེས་ནོག་कि इनको कुछ देना होगा, करना होगा ཧ་ལ་ལེ། ཏེ་ཊའིམ་པེ་ཀ་ཨོ་ཕི་ཤལ་ནོ་ཊི་ཕི་ཀེ་ཤན་སའིཊ་ནེ་ཕིངས་ཏེ་ UPSC ཐྲུ་ཏང་སྟེ་ཌེ་ནིབ་ནང་ཌེ་ནིབ་སི་ན་ཏང་ན་ཏེ་ཊའིམ་པེ་ཀ་ང་ཏི་ལ་ཅང་ཨོབ་ཤན་ལུས་ཤེས་མ་ནོག་ཡ་ལེ། སྤེ་ཤ་ལི་ཡུཐ་ཚུ་ན། ཏེ་ཊའིམ་པེ་ཀ་ང་ཏང་མ་ནེ་རི་གྲེཊ་ཅོ་ཅེས་ཤིག་མ་ནེ་ཡང་ཅང་ཨོབ་ཤན་ཅིག་མེད་དོ། ཅེས་པ་ཌེ་ནིབ་ན་ཌེ་ནིབ་སི་ན་རི་ཛར་ཝེ་ཤན་ཀ་སིས་ཊམ་ཏོ་ཅ་ལེ་ག་ཡ་ནི་དུ་ལ་མ་ནོག་ཡ་ལེ། ཏེ་ནེ་ཨོ་ཏེ་བེ་ཀ་ང་ཏང་ཙ་པིག་བསམ་པ་ཏང་གོས་ཤེས་ནོག་གི་ཡུ་ཀྲུ་ཤལ་ཊའིམ་ཅིག་ནོག་ཡ་ལེ། ཨི་ཚང་མའི་སྐོར་ལ་ང་ཏང་སྤེ་ར་ཏང་ཅེས་པོ། ཀ་ས་སོ་ནམ་ལེ་ཏེ་ནེ་ངེ་རང་ཏེ་བོ་ཅིག་ངེ་དྲི་བ་ཆུང་ངུ་ཅིག་ངེ་ཞེ་ཨི་ངེ་ཞེ་སྤ་སྤེ་བོ་པྲོ་པོ་ཟལ་བོ་སུ་ཚང་མ་ཕུལ་ཀྱག། ཏེ་ནེ་ངེ་ཞ་ཁོང་ངོས་ནེ་ཀ་ནེ་ཕྱོགས་སྐྱོར་ཀ་ཟུག་ཤིག་ཡོང་དུག་ཡ། ཁོང་ངོས་ནེ་རི་སི་པོན་སི་ཀ་ཟུག་ཤིག་སལ་དུག་ཀ་ཟུག་ཤིག་མ་ལེ། ཨི་ཀ་ད་པོ་ཟི་ཊིབ་ཚང་མ་དུག་ཡ་ལེ། Be it ex bureaucrats ཨིན་འགྲོ། ང་ཏང་ཀོན་སལ་ཨེ་ཟུག་CC སར་ཨིན་འགྲོ། ཚང་མ་པོ་ཟི་ཊིབ་དུག་ཡ་ལེ། ལེ་ཀིན་མེན་ང་ཏང་ཨིན་ན་པྲོབ་ལེམ་ཅིག་ཅིག་ཅི་དུག་ཟེར་ན་ང་ཏང་ཡུཐ་ཚུ་མ་ནེ་མེན་སི་ཊེག་ཧོལ་ཌར་ཏོ་ཡུཐ་ཨིན་ནོག་ཡ་ལེ་ཨིན་ན། ཁོང་མ་ནེ་ཨི་ཙམ་ཅི་ཤེས་འཇིགས་ཏེ་ན་ཤེས་ཏེ་མ་བིང་ང་ཨིན་ནི་ང་ཡ་ཧ་མ་གོ་ཡ་ལེ། ད་ཁ་ཅིག་གི་ད་རྒྱབ་ནེ་ང་ཡ་ཨི་ཟུག་ཟེར་ཨི་ཙོགས་ཟེར་གོས་ཤེས་ནོག་ཅོ་གོས་ཤེས་ནོག། ང་ཡ་ཏན་ཏན་ཅིག་པ་ཏ་ཆ་མ་ཁོན་ཅི་མ་ཡོང་ནོག་ཡ་ལེ། མ་ག་ཨི་སྐོར་ལ་པ་ཏ་ཡོང་གོས་པ་ལེ། ང་ཏང་ཟེར་ནོག་ཨེག་ཛམ་ཅིག་ཏང་ང་ཆ་ཟེར་ན་འོ་ཚུགས་པེག་མ་ལེ་བ་འོ་ཀ་ནེ་ལམ་བོ་མ་ཐོབ་པ་དུག་སེ་དུག་པ་ཡ་ལེ། ཀ་ཟུག་གི་ཆ་ཅན་དོན་ཚང་མ་ཙང་ཀི་ལི་ཡར་གུ་ཞིག་ཡོད་ཏེ་མི་རུག་ལེ། ཀ་ཌ་རང་པ་ཏ་ཡོད་ཏེ་མི་རུག། བོར་པང་པ་ཏ་ཡོད་ཏེ་མི་རུག། མ་ལབ་ཨི་ཚང་མ་རི་ཛར་ཝེ་ཤན་ཨི་ཚང་མ་ཙ་པིག་ཌི་ཊེལ་ལེ་ན་པ་ཏ་ཅང་ཡོད་ཏེ་མི་རུག་ཡ་ལེ། ཀ་ས་ཏེ་ཨི་ཟུག་ཤིག་ཡང་མན་འགྲོ་ལེ། ཅི་ཟེར་ན་ང་ནི་བུད་ཚར་ཀ་ནེ་ང་ཏང་ལོ་གཉིས་གསུམ་མི་ནང་ང་ཏེ་ནེ་གཞོན་ནུ་གུན་ཨིན་འགྲོ་ཡ་ལ་དྭགས་པ་སུ་ཞིག་གིས་ཏེ་ནེ་འདོད་དོན་ཅིག་ཁུར་ཏེ་ཀུ་ཅོ་སལ་ན་ཏེ་ནེ་ཁོང་ངི་ཀ་ཡང་གཞུང་ཕྱོགས་ནེ་ལ་སེ་ཧྲུལ་ཏང་ཅེས་FIR ཅ་ར་ཙོགས་ཏེ་ཟུག་མང་པོ་སོང་པ་ཏེ་ཙོགས་ འཇིགས་སྣང་དེ་ཡི་ཇ་སེ་བིང་ འཇིགས་ཤེས་ཅང་མེད་ཀྱག་ཡ་ལེ། ཨིན་ན་ཡུ་ཅང་ना ही ये कोई पॉलिटिकल इशू है, ना कोई हम पॉलिटिकली एफिलिएटेड कुछ नहीं है। ཡུ་སིརཕ་ང་ཡ་ན་པླེ་ཊི་ཕོརམ་མེད་ཡ་ལེ། ད་ང་ཡ་རང་མཚན་མ་ལབ་མཚན་ནེ་ཚལ་ཀར་གིལ་ལ་བིངས་ཏེ་ལོགས་ཏེ་ཡོངས་ཏེ་ཚང་མ་བཏང་སྟེ་ང་ཡ་ལོགས་ཏེ་ཡོངས་པིན་ཡ་ལེ། ང་ཡ་ཅང་ན་कुछ नहीं है ལེ། ང་ཡ་པླེ་ཊི་ཕོརམ་ང་ཡ་ནིང་མ་ནེ་ང་ཡ་རང་ཨི་ཙ་པིག་ཞིག་ཤེས་པ་ཏོ་ཡང་མི་ཡུ་ན་ཕན་ན་བསམས་ཏེ་ང་ཡ་བིངས་ཏེ་ཡ་ལེ། If not us ཏེ་ནེ་ཡང་ཞིག་ཡང་ཕན་ཆེ་ནོག་པ་ལེ། ཨ་གེ་ཕིའུ་ཅར་རེ་ན་ཡ་ལེ། ཏོག་ཞིག་ཅང་མེད་ཀྱག། ཡུ་པོ་ལི་ཊི་ཀལ་ཅོ་ཅེས་ཞིག་ཡང་མ་ནོག་ཅང་མ་ཚང་མ་ཨི་ཟུག་པླེ་ཊི་ཕོརམ་ཅིག་ཅིག་ག་ཡོང་དང་ཨེམ་པི་ས་རང་མོལ་ལ་རག་ཡ་ལེ། ད་ཡུ་ང་ཏང་པླེ་ཊི་ཕོརམ་ཅིག་ཅིག་ག་ཡོངས་ཏེ་ཅོས་ཏེ་མ་ནེ་ཨེ་སེ་མི་ཅིག་ཅིག་ཨི་ཟུག་ཅོ་ཅེས་ཞིག་པར་ཊི་ཅིག་ཅིག་ཅོ་ཅེས་ཞིག་ཡུ་ལས་མ་ནོག་ཟེར་རག་ཡ་ལེ། ཅེས་པ་ཡུ་ཚང་མ་པླེ་ཊི་ཕོརམ་ཅིག་ཅིག་ག་ཡོངས་ཏེ་ཅོ་ཅེས་ལ་ཞིག་ནོག་པ་ལེ། ཨིན་ན་ཅང་ཡོད་མེད་ཀྱག་གི། इसमें ना आप बताओ ཡ་ལེ། ཨིན་ན་སུ་སིལ་ཏེ་ན་ཨིན་ན་ཅི་པོ་ལི་ཊི་ཀལ་ཨི་ཟུག་ཞིག་འདུག་ག་ཅང་མེད་ཀྱག་ཡ་ལེ། ཡུ་ཝིད་ཨིན་ཀོན་སི་ཊི་ཊུ་ཤན་ཅོས་ཏེ་ནོག་ཡ་ལེ། ཀོན་སི་ཊི་ཊུ་ཤན་ཡོད་ཁན་ཅིག་མ་ནེ་ངའི་ཨའུཊ་ཨོཕ་ཀོན་སི་ཊི་ཊུ་ཤན་ཅིག་ངའི་མ་ནེ་ཌིས་ཏེ་ཡང་མེད། ངེ་ཅི་ཚང་མས་སིལ་ལང་ཉན་ཏེ་ནོག། ཡང་ཨིན་ན་སུ་ཀ་དེ་ཨེ་ཌི་ཤན་ཅོ་ཅེས་ཟོ་ན་མ་ནེ་མོསཊ་ཝེལ་ཀམ་ཡ་ལེ། ང་ཡ་ད་མ་ནེ་སྲུངས་ཏེ་ལེ་ཨི་ཕི་ཡ་ལེ། ཀ་ལེ་ཨ་བུ་ལོ་ཨི་ཀ་ཡ་ལེ། ད་ཨི་ཀ་འོ་ཏེ་དག་ས་ཀ་ལེ་ཡ་མ་ཟེར་སྤེ་ན་ཀ་ལེ་ཀི་ཅི་ཏོང་ཞིག་ཟེར་ན་ཨེག་ཤན་ནེ་ན་ནོག་ཟེར་ཏེ། जब हम कुछ ཡུ་ལས་པོ་ཅང་गलत है नहीं ཀ་ལེ། जब हमारा मकसद सच है तो डरना किससे? खोने के लिए क्या है हमारे पास? जॉब तो आप लोगों ने दिया नहीं। ཧ་ལ་ཀ་ལེ། ད་འོ་ན་འདུག་པ་ཡ་ལེ། ང་ཏི་ཡུཐ་བེ་ན་ཡ་ལེ། ཁྱོད་ལ་ཡི་མིས་ཀོན་སེབ་ཤན་ལེ་འདུག་ཅི་ཏོང་ཞིག་ཟེར་ན་ཨེག་ཤན་ནེ་ནོག། क्यों लेगा एक्शन? क्या, कौन सा हम चोरी कर रहे हैं? किसका हम घर उजाड़ रहे हैं? ये तो हम अपना हक मांग रहे हैं ཀ་ལེ། མ་ནི་ཡ་ལེ་ཡུ་ཡང་ཏོ་ཡང་འདུག་ཡང་ང་ཡ་མཐོང་སྟེ་ནོག་ཙམ་ཅིག་ང་ཡ་པོ་ལི་ཊི་ཤན་ནང་ཐུག་སྐྱག་བིའུ་རོ་ཀྲེཊ་ཚུ་ཁོ་ནི་ཅང་ང་ཏང་འཇིགས་ཤུ་ཡམ་རུག་པ་ལེ། ཁོ་ནི་མ་རྒྱལ་ལ་རག་མ་ཁྱོང་ཟེར་ཅེས་ཤིག་སྤོས་པ་དང་ཅེས་ཤིག་མ་ནེ་ཅང་ང་ཏང་མ་ནེ་ཁོ་ནི་མ་ཅོ་ནིང་ཟེར་རམ་རུག་ཡ་ལེ། ཏོ་ང་ཏང་ར་ནང་ཁུ་ག་ཡོང་ཅེས་མ་ན་ཙ་པིག་ལ་དྭགས་སི་མ་ངུ་མིག་ཆུན་ཙོགས་སོང་སྟེ་ན་ཅི་འདུག་ཤིག་འདུག་ཡ་ལེ། མ་གར་ཨིན་ན་ཅང་པོ་ལི་ཊི་ཀལ་ཅིག་ཡང་མེད་ཙོགས་འཇིགས་ཤུགས་ཅེས་ཤིག་ཡང་ཅང་ཨེན་ཝའི་རོན་མེནཊ་ཅིག་མི་རུག་ཡ་ལེ། ཏེ་ན་ཡ་ཀ་ལེ། ཀ་བསོད་ནམས་དབང་ཕྱུག་ཡི་བདེན་པའི་རང་སྤེ་ར་ཅིག་མ་ནེ་ཟེར་འདུག་ཀ་ལེ། लद्दाख को ना लद्दाखियों से भी बचाना बहुत ज़रूरी है ཀ་ལེ། ཅི་ཟེར་ན་ཡ་ལེ་ཨི་ཙོགས་ཨི་ཟུག་གུན་ནེ་ན་ལ་དྭགས་པ་ཚང་མ་ཅིག་ཡོང་དགོས་ཤེས་མ་ཟ་རུར་འདུག་པ་ཡ་ལེ། Specially youth ཀ་ལེ། ཅི་ཟེར་ན་ये तो यूथ से ही रिलेटेड है मोस्ट ཧ་ལ་ཀ་ལེ། ད་ཨིན་ན་ཡུཐ་གུན་ཏེ་ན་འདུག་པ་ཡ་ལེ། नोइंगली इग्नोरेंट གྱུར་འདུག་པ་ཡ་ཀ་ལེ། मतलब उनको पता है उनके साथ गलत हो रहा है, फिर भी उसको नजरअंदाज करके वो रह रहे हैं। मतलब इजम इग्नोरेंट གྱུར་ཅེས་པོ་མ་ནེ་ఠీక్་མི་རུག་པ་ཡ་ཀ་ལེ། फिर लद्दाख का अगर उन्ना इसी एटीट्यूड के साथ हम रहेंगे तो मुझे लगता है कि लद्दाख बहुत मतलब जल्दी वो हो जाएगा ཀ་ལེ། लद्दाख को लद्दाखियों से बहुत खतरा भी है ཀ་ལེ། ཚེ་མཇུག་པའི་སྒྲོལ་མ་ལེ་ངས་ཏེའུ་ཅིག་དྲི་བ་ཆུན་པ་ཇུ། ཏེ་ནེ་ངེ་ཞ་རང་སྐྱོང་ཚོགས་པའི་སྡེ་དཔོན་ནང་ཐུག་སྐྱག། ཏེ་ནེ་ཁོང་ལ་ང་ཏི་མི་མང་སི་བདམས་ཁན་ལེ་ནང་ཀར་གིལ་ཉིས་ཀ་ནེ་རང་སྐྱོང་ཚོགས་པ་རིག་ཡོད་དེ་ནོག་པ། ཏེ་ནེ་ཨི་བེ་ཀ་རེ་ཟོ་ལུ་ཤན་རིག་པཱས་ཅོ་མི་འདུག་ལེ། ཏེ་ཙོགས་རིག་ག་ཏེ་ནེ་ངེ་ཞ་ཡང་སྤ་སྤེ་ས་ལ་མ་མཛད་སྤེ་ན་ཡང་ཏེའུ་ན་ཆོས་ཚོགས་སུ་ནང་ཐུག་མཛད་ཀྱག། ཁོང་ནི་ཙམ་ཞིག་ངེ་ཞ་རོགས་ས་འདུག་ཏེའུ་ཅིག་ག་ས། Very valid question sir ལེ། སོང་ཨི་བོ་ང་ཞ་ལེ་ཀར་གིལ་ལང་སོང་སྤེ་ན་ལེ། དང་ཀར་གིལ་ལ་སོང་སེ་ཀར་གིལ་ལི་ CEC ཡང་ཐུག་སྤེན་ལེ། ཏེ་ནེ་ང་ཏང་ཟངས་དཀར་རི་ EC སར་ལེ་ཡང་ཐུག་སྤེན་ཡ་ལེ། ཏེ་ནེ་ང་ཏང་ཨི་ཟུག་གོ་ཟངས་དཀར་རི་ KDA མེམ་བརས་གུན་ནང་ཀོར་མེམ་བར་གུན་ནང་ཉམ་པོ་ཐུག་སྤེན་ཡ་ལེ། ཏེ་ནེ་ཁོང་ཨི་ཟེར་རག་པིན་ཀི་ཀའུན་སིལ་ལེ་ཝལ་ལི་ཀ་ཁེ་ཏེ་ན་ specific related to gazetted post སི་ཕི་ཡ་ཁེ་ཏེ་ན་ཁོང་ཨི་རེ་ཟོ་ལུ་ཤན་པཱས་ཅོ་ཨིན་ཟ། ཏེ་ན་ཙོགས་སི་མི་ལར་ང་ཞ་ཁེ་ཏེ་ན་ལིའང་ང་ཞ་ཨིན་ན་འོ་ཟེར་སྤིན་ཁྱོད་ཞེ་ཀའུན་སིལ་ལི་ན་ཁེ་ཏེ་ན་ཨི་རེ་ཟོ་ལུ་ཤན་བོ་པཱས་ཆ་ན་ང་ཏང་ཀའུན་སིལ་ཉིས་ཀའི་ཇབ་པཱས་ཆ་ན་ means कि पूरा लद्दाख बोल रहा है इसके ऊपर। ཏེ་ནེ་ཀའུན་སིལ་ལི་ན་པཀྵ་ནང་བི་པཀྵ་ཉིས་ཀའི་ཅར་ཅ་ཆ་ཆ་ནོག། མ་ཀི་ལི་ཡར་ཊི་པབ་ལིག་གུན་ནི་དུན་ལ་ལེབ་པ་ནང་ཐོ་རེ་ཕིའུ་ཅར་ལ་དྭགས་ཀྱ་ཆ་ཏ་ཟེར་ཁན་བོ་ང་ཏང་ཀི་ལི་ཡར་ཆ་ཆ་ནོག་ཧ་ལ་ལེ། དེ་རིང་བདེན་པ་རང་ད་ང་ཏང་ལོ་དྲུག་སོང་སྟེ་ནོག་ལེ། ང་ཞ་ཚང་གི་དེ་རིང་ཨི་ཙོགས་ཤིག་ང་ཏང་ཙ་པིག་ཤིག་ང་ཏང་ཨི་ད་ཨི་ནི་ཤལ་སི་ཊེཇ་ནོག་པ་ཡ་ལེ། སོང་ཡ་པྲོ་པོ་ཟལ་དྲབ་ཅོས་ནོག། ཨི་ཙོགས་ཤིག་དྲབ་ཤིག་ཅོ་ཅེས་ད་ང་ཏང་ཨེཌ་མི་ནིས་ཊ੍ރེ་ཤན་ལས་ནོག་པ། ཨི་ཙོགས་ཤིག་ཅོས་ཏེ་མི་རུག་ཡ་ཀ་ལེ་སོང་ཡ། ཏེ་ནེ་གལ་ཏེ་ཀའུན་སིལ་ཉིས་ཀའི་ཁེ་ཏེ་ན་པཱས་ཆ་ནང་ཉམ་པོ་ཏེ་ནེ་ཏེ་ཀ་ཝེ་ཊེཇ་ཐོབ་ཅེ་ནོག་ཧ་ལ་ལེ། ཏེ་སྟིང་ནེ་आगे लास्ट कहाँ जाएगा, MHA के पास जाएगा, क्योंकि हम अभी UT है ལ་སོང་ལེ། ཏེ་ནེ་ཏེ་བོ་ལས་ལ་མོ་ཆ་ཆེ་ནོག། ཏེ་ཕི་ཡ་ཁེ་ཏེ་ན་མགྱོགས་པ་ནེ་མགྱོགས་པ་ཀའུན་སིལ་ཉིས་ཀའི་ཨི་ནི་ཤེ་ཊིབ་ཅོས་ཏེ་ཏེ་ནེ་ཨི་ཙོགས་སེ་ཀ་སྤེ་ར་བཏང་སྟེ་པབ་ལིག་གི་དུན་ལ་ཀི་ལི་ཡར་ཅོས་ཏེ་ཡང་མང་པོ་ང་ཏང་ཨེགས་པར་མང་པོ་ལ་དྭགས་སི་ན་ཡོད་དེ་ནོག་ཡ་ལེ། ཡོད་ཅེས་ད་ང་ཞེ་པུ་ར་ཆོས་ཚོགས་སི་ཙམ་ཞིག་ལི་ཌར་ཡོད་ཡ་ཨོར་ག་ནའི་ཟེ་ཤན་ཡོད་ཡ་མ་ནེ་ཨེགས་བིའུ་རོ་ཀེ་རེཊས་ཡོད་སུ་ཚང་མ་ལ་མ་བཏང་གང་ཅིག་མ་ནེ་མེད་ཡ་ལེ། ཚང་མ་ང་ཞེ་ཡུ་བཏང་སྟེ་ཡ་ལེ་སོང་། ཏེ་ཡུ་མགྱོགས་པ་ཅོ་ཅེས་པོ་མ་ཁག་ཅན་འདུག་ས་ལེ། བདེན་པ་ཁག་ཅན་འདུག། ཅི་ཡ་མགྱོགས་པ་ཅོ་ཅེས་པོ་ཁག་ཅན་འདུག་ཟེར་ན། ངེ་ཀ་པོ་ཡིན་ཊ་ཅིག་ཨེཌ་ཅོ་ཨིན་ལེ། ང་ཏང་ཊེག་ནི་ཀལ་གེ་ཛེ་ཊེཌ་པོ་སི་ཊ་ནོག་ལེ། དག་ས་ང་ཏང་ཡུ་ནི་ཝར་སི་ཊི་གུན་ན་ཁེ་ཏེ་ན་ཨ་སིས་ཊེན་ཊ་པྲོ་ཕེ་སར་ཨིན་ནོག། +2 ལེག་ཅར་ཨིན་ནོག། ཏེ་གུན་ལ་ཁེ་ཏེ་ན་རུལ་བོ་ཁེ་ཏེ་ན་ UPSC ཨེ་པུ་རུབ་ཅོ་ཚར་ཏོག་ཡ་ལེ་སོང་། ད་དག་ས་ང་ཏང་ཨིན་ནོག་པ་ལོ་ལྔ་ནེ་ཕི་ཡ་ཀོན་ཊེག་ཅུ་ཨལ་ནང་ཀོན་ཊེག་ཅུ་ཨལ་ལེ་ཅི་ཕི་ཡ་བོར་ཏེ་ནོག། བསམ་པ་ཏང་ཅེས་སྤེ་ར་ནོག་ལེ། ཅི་ཡ་ཟེར་ན་ཁོང་ང་རི་ཛར་ཝེ་ཤན་བོ་ཁེ་ཏེ་ན་དག་ས་མ་ནེ་ཌི་སའིཌ་མ་ཆ་པུ་རེ་ལ་དྭགས་པ་ཁེ་ཏེ་ན་ཡ་ཊེག་ནི་ཀལ་གེ་པོ་ཟི་ཊིབ་ཡ་གེ་ཛེ་ཊེཌ་ནོན་ཊེག་ནི་ཀལ་གེ་ཛེ་ཊེཌ་པོ་སི་ཊ་ཚང་མ་ཨིན་ན་ཟུག་གི་ཌའི་ལི་མེ་ན་བོར་ཏེ་ནོག་ཡ་ས་ལེ། ཏེ་ཕི་ཡ་ཁེ་ཏེ་ན་ལ་དྭགས་ཁེ་ཏེ་ན་པུ་ར་ཅིག་སོང་སྟེ་ཨིན་ན་ལེ་ནང་ཀར་གིལ་ཉིས་ཀ་ཁེ་ཏེ་ན་ཅིག་ཅིག་སོང་སྟེ་ཨི་ཙོགས་ཀུན་ནི་ཀ་སྤེ་ར་ཏང་ཅེས་ཡ་ཨི་ཙོགས་ཤིག་སྟན་ཏེ་ཏོང་ལེ། ང་ཞེ་ཟེར་པིན་ཅི་ཡོད་ཨི་ཀ་ཧ་ལ་བླུ་པྲིན་ཊ་ཅིག་ཡོང་དགོས་པ་ལེ། ད་ང་ཏང་ཕིའུ་ཅར་ཟེར་ནོག་པ་ལ་དྭགས་ཀྱི་ཕིའུ་ཅར་བོ་ཡུཐ་ཏེ་ལ་ཀ་ཡོང་དགོས་པ། ཡོད་ན་ཁེ་ཏེ་ན་ཡུཐ་ཀེ་ལེ་ཀྱ་ཧེ་ཟེར་ན་ཡ་ལེ། ཏེ་ཏེ་བོ་མེད་པ་དེ་རིང་ང་ཞ་མ་ནེ་ལཱསྚ་ཀ་ང་ཞ་རང་ཕྱོགས་ནེ་ཡ་ལེ་ཡུ་ཅོས་ཏེ་དེ་རིང་ང་ཞེ་བོར་ཏེ་པབ་ལིག་གི་དོན་ལ་ཏང་སྟེ་ཡ་ལེ། ཀ་ས་ལེ། ཏེ་ནེ་ངེ་ཞ་ཚང་ཀ་སྒྲོལ་མ་ལེ་བསོད་ནམས་ལེ་ཕུན་ཚོགས་ལེ་ངེ་ཞ་ཚང་ཀ་ཐུགས་རྗེ་ཆེ། ཏེ་ནེ་ང་ཏང་ཨི་ཌིག་རི་བོ་ཨི་ཀ་ཚར་མ་བཅུག་ག་ལ་ཏེ་ནེ་སྟིང་ཞིན་ཨི་བེ་ཀ་མང་ང་ཏེ་ནེ་ཨི་བེ་ཀ་གྲོས་བསྡུར་ཏེ་ནེ་ཡང་ངེ་ཞ་ཚང་ཀ་ནང་མཉམ་པོ་ཡང་ཏེ་ནེ་སྲིད་ནང་ཆོས་ཟེར་ཏེ་སུ་ཨིན་ཡང་སྣ་ཚོགས་ནང་ཉན་ནང་ཏེ་ནེ་ཡོང་ཅེས་ཤ་ནེ་ཞག་ཀུན་ན་ཏེ་ནེ་ང་ཞེ་འཕྲིན་སྐྱེལ་ལེ་བརྒྱུད་དེ་ང་ཞེ་ཏེ་བོ་ཅོ་ཅེས་བརྩོན་འགྲུས་ཅོ་ཨིན། ཏེ་ནེ་ཏེ་ཙུག་པ་ང་ཏང་ཏེ་ན་བོ་རེ་བ་ཅོ་ཨིན། ལེ་ནང་ཀར་གིལ་ལི་རང་སྐྱོང་ཚོགས་པ་གུན་ནེ་དམིགས་བསལ་ལི་ཚོགས་པ་ཞིག་བོད་དེ་སྤེ་ཤལ་སེ་ཤན་ཞུ་ཡ་མི་འདུག། སྤེ་ཤལ་སེ་ཤན་ཡ། ཏེ་བོ་ཙོགས་ཤིག་བོད་དེ་ཏེ་ནེ་ཡུ་ཙོགས་རིག་ག་སྣང་བ་སལ་ན་ཏེ་ནེ་ཁོང་ནེ་མོལ་ཁན་ནང་བཞིན་ཨིན་ན་བོ་གང་མ་ཁོ་རང་སྣང་བ་མ་སལ་ནང་འགྲིག་ཏེ་ནོག། ཁོང་ནེ་སྤ་སྤེ་ཞིག་བོར་ཀྱག་ཏེ་བོ་ཀ་འགྱུར་བ་ཁྱོང་ང་མཛད་དེ་རྒྱ་འགྱུར་མཛད་དེ་ཏེ་བོ་མཛད་ན་ཏེ་ནེ་ང་ཏི་མ་འོངས་པའི་ལ་དྭགས་སི་ཏེ་ནེ་གཞོན་ནུ་ཚང་མ་ཕན་ན་གྲོས་སྐྱོད་པ་ངེ་ཞ་ཚང་ཀ་ཏེ་ནེ་ངེ་ཞ་རང་ཨི་ཙམ་ཚ་ན་ནམ་སེ་ཨི་ཙོགས་ཀ་ཕྱག་ལས་མཛད་ཅེས་པོ་ལ་བཀྲ་ཤིས་བདེ་ལེགས། ཏེ་ནེ་ཚང་མ་ལ་ཇུ་ལེ། ཇུ་ལེ།